Namo tassa bhagavato arahato sammāsambuddhassa. Piṇḍimāni bhikkhave ṭhānāni abhiṇhaṃ paccavekkhitabbāni. Itthiya vā purisena vā gahaṭṭhena vā pabbajitena vā. Katamāni pañca? Jarādhammomhi jaraṃ anatītoti abhiṇhaṃ paccavekkhitabbaṃ. Itthiya vā purisena vā gahaṭṭhena vā pabbajitena vā. Byādhidhammomhi byādhiṃ anatītoti abhiṇhaṃ paccavekkhitabbaṃ. Itthiya vā purisena vā gahaṭṭhena vā pabbajitena vā. Maraṇadhammomhi maraṇaṃ anatītoti abhiṇhaṃ paccavekkhitabbaṃ. Itthiya vā purisena vā gahaṭṭhena vā pabbajitena vā. Sabbehi me piyehi manāpehi nānābhāvo vinābhāvoti abhiṇhaṃ paccavekkhitabbaṃ. Itthiya vā purisena vā gahaṭṭhena vā pabbajitena vā. Kammassakomhi kammadāyādo kammayoni kammabandhu kammapaṭisaraṇo. Yaṃ kammaṃ karissāmi kalyāṇaṃ vā pāpakaṃ vā, tassa dāyādo bhavissāmīti abhiṇhaṃ paccavekkhitabbaṃ. Itthiya vā purisena vā gahaṭṭhena vā pabbajitena vā. Bhikkhave ရဟန်းတော်များ အိုချစ်သားတို့၊ ပဉ္စ ငါးပါးကုန်သော imāni ṭhānāni ဤအကြောင်းတရားတို့ကို itthiya vā မိန်းမသည်၎င်း၊ purisena vā ယောက်ျားသည်၎င်း၊ gahaṭṭhena vā လူသည်၎င်း၊ pabbajitena vā ရဟန်းသည်၎င်း၊ abhiṇhaṃ နေ့ချင်းမပြတ် paccavekkhitabbāni ဆင်ခြင်အပ်ကုန်၏။ ပဉ္စ ငါးပါးသော အကြောင်းတရားတို့ဟူသည် katamāni အဘယ်သည်တို့နည်းဟုမူကား၊ ahaṃ ငါသည် jarādhammomhi အိုခြင်းသဘောရှိသည် amhi ဖြစ်၏။ Jaraṃ အိုခြင်းသဘောတရားကို anatīto မလွန်ဆန်နိုင်ချေ။ Iti ဤသို့ abhiṇhaṃ နေ့ချင်းမပြတ် paccavekkhitabbaṃ ဆင်ခြင်အပ်၏။ နုပျိုနေတဲ့ ငါရဲ့ခန္ဓာ တစ်နေ့နေ့ကျ အိုရမှန်းစွာ အိုရမည်ဘေး မျှော်တွေးခါခါ မြတ်ဓမ္မ နေ့ညဆင်ခြင်ပါ။ Ahaṃ ငါသည် byādhidhammomhi နာခြင်းသဘောရှိသည် amhi ဖြစ်၏။ Byādhi နာခြင်းသဘောတရားကို anatīto မလွန်ဆန်နိုင်ချေ။ Iti ဤသို့ abhiṇhaṃ နေ့ချင်းမပြတ် paccavekkhitabbaṃ ဆင်ခြင်အပ်၏။ ကျန်းမာနေတဲ့ ငါရဲ့ခန္ဓာ တစ်နေ့နေ့ကျ နာရမှန်းစွာ နာရမည်ဘေး မျှော်တွေးခါခါ မြတ်ဓမ္မ နေ့ညဆင်ခြင်ပါ။ Ahaṃ ငါသည် maraṇadhammo သေခြင်းသဘောရှိသည့် အမှီဖြစ်၏။ Maraṇaṃ သေခြင်းသဘောတရားကို anatīto မလွန်ဆန်နိုင်ချေ။ Iti ဤသို့ abhinnaṃ နေ့ညစ်မပြတ် paccavekkhītabbaṃ ဆင်ခြင်အပ်၏။ သန့်ရှင်းနေတဲ့ ငါရဲ့ခန္ဓာ တစ်နေ့နေ့ကျ သေရမှန်စွာ သေရမည်ဘေး မျှော်တွေးခါခါ မြတ်ဓမ္မ နေ့ညဆင်ခြင်ပါ။ Me ငါ့အား sabbehi ခပ်သိမ်းကုန်သော piyehi ချစ်နှစ်သက်အပ်ကုန်သော manāpehi စိတ်နှလုံးကို ပွားစေတတ်ကုန်သော အဆွေအမျိုး အဆွေခင်ပွန်း ချစ်ကျွမ်းဝင်သူတို့နှင့် nānābhāvo အရပ်တစ်ပါးသို့ ပြောင်းသွားသဖြင့် ရှင်ကွဲကွဲရခြင်းသည်၎င်း၊ vinābhāvo ဘဝတစ်ပါးသို့ ပြောင်းသွားသဖြင့် သေကွဲကွဲရခြင်းသည်၎င်း အမှီဖြစ်၏။ Iti ဤသို့ abhinnaṃ နေ့ညစ်မပြတ် paccavekkhītabbaṃ ဆင်ခြင်အပ်၏။ ချစ်ခင်နေတဲ့ ငါရဲ့ဆွေညာ တစ်နေ့နေ့ကျ ခွဲရမှန်စွာ ခွဲရမည်ဘေး မျှော်တွေးခါခါ မြတ်ဓမ္မ နေ့ညဆင်ခြင်ပါ။ Ahaṃ ငါသည် kammassako ကံသာလျှင် မိမိဥစ္စာရှိသည်။ Kammadāyādo ကံသာလျှင် အမွေခံရှိသည်။ Kammayoni ကံသာလျှင် အကြောင်းရင်းရှိသည်။ Kammabandhu ကံသာလျှင် ကိုးကွယ်လဲလျောင်းရာရှိသည် အမှီဖြစ်၏။ Kalyāṇaṃ vā ကောင်းသည်လည်းဖြစ်သော၊ pāpakaṃ vā မကောင်းသည်လည်းဖြစ်သော၊ yaṃ kammaṃ အကြင်ကံကို karissāmi ပြုအံၤ၊ tassa kammassa ထိုကောင်းမှုမကောင်းမှုကံ၏dāyādo ကောင်းမွေဆိုးမွေခံသည် bhavissāmi ဖြစ်ရအံၤ။ Iti ဤသို့ abhinnaṃ နေ့ညစ်မပြတ် paccavekkhītabbaṃ ဆင်ခြင်အပ်၏။ မိမိပြုညနှစ်ပါးကံသာ အရိပ်လိုပဲ အမြဲမကွာ ဖြစ်ရာဘဝ နောက်ကလိုက်ပါ ဤသဘော တွေးတောဆင်ခြင်ပါ။ အိုခြင်းနာခြင်း သေခြင်းတဖြာ ချစ်ခင်သူနဲ့ ကွဲရတတ်စွာ ကံမှတစ်ပါး အားထားဖွယ်ရာ ဘယ်မရှိ သတိမူကြပါ။ Abhinnasuggaho ဖော်ထုတ်ကာသာ ဗုဒ္ဓဘုရားဟောကြားခဲ့တာ ကြားမှာမကြား ပွားများစရာ ထိုငါးပါး မှတ်သားအပ်လှစွာ။ Bhikkhave ရဟန်းတော်များ အိုချစ်သားတို့၊ imāni ပဉ္စဌာနာနိ ဤငါးပါးသော အကြောင်းတရားတို့ကို itthiyā vā မိန်းမသည်၎င်း၊ puttāna vā ယောက်ျားသည်၎င်း၊ gahaṭṭhena vā လူသည်၎င်း၊ pabbajitena vā ရဟန်းသည်၎င်း၊ abhinnaṃ နေ့ညစ်မပြတ် paccavekkhitabbāni ဆင်ခြင်အပ်ကုန်၏။ Iti ဤသို့ tattha နတ်လူတို့ဆရာ ဖြစ်တော်မူသော ဘုရားရှင်ကိုယ်တော်မြတ်ကြီးသည် avosa ကရုဏာရှည်စွာ မေတ္တာအားဖြင့် ဟောကြားတော်မူခဲ့ပါပေသတည်း။